ချက်ပို့အများကြီးလာပါစေ။အဲမင်းမွေးပေးလို့အခု21နှစ်တောင်ရောက်လာခဲ့ပြီ။ချောချောလတ်လာလေး။မင်းစီကအလှကြီးယူထားတာပေါ့။အဲပို့ပြီးရင်းချက်လာခြင်းနဲ့အလုပ်တွေပို့ပြီးစူးစမ်းပြီးတော့အောင်မြင်တဲ့သူတယောက်ဖြစ်ချင်တယ်ပေါ့နော်။ဒါကတော့အဓိကကိုယ့်ရဲ့ညီမန်းချက်ပါပဲ။ပြောကြအောင်ညီမလေးလို့ပြောကြခလေးတော့အဲ့လိုညီမလေးလို့ပြောရမ်းစိတ်ဆိုတာဟုတ်လားပြောကြလည်းညီမလေးလို့ပြောချင်မအေးရပူလာရဲတမီးရအဲဟိုတမီးရအကြီးပေါ့နော်အမေကငယ်ဆိုအဲ့လိုပြောစားကြခလေးတော့ရမ်းစိတ်ဆိုတာအခုတော့ညီမလေးလို့ပြောပြောရဲမင်္ဂလာပါမင်္ဂလာပါရှင်နာမည်လေးလေးဆက်ပါအော်ကျွန်မကမယရနာပါအဲမေရီမောင်တယောက်ဆောင် MRT4 ကသူရဲ့မိမိပါရှင့်ဟုတ်ကဲ့ပါအဲ့တော့အစီအစဉ်ပြောပြပါဦးမနာကိတ်မုံလေးတွေ့ရဆိုတော့ဟုတ်ဟုတ်ဟိုဒီနေ့ကဆာပရိုက်စီတာတော့ပါသမီးကသူ့ရဲ့မွေးနေ့လေးမနက်ဖြန်ကြတော့ဒီသားစုအလှလေးရှိရောမအားတော့လေအဲနဲ့ဟိုဒီနေ့သူ့ရဲ့မိတ်ကပ်အာတစ်စ်လေးတခုလုပ်ရင်းနဲ့လာတော့ပါသူ့ဆာပရိုက်surprise လေးအမေရဲ့မွေးနေ့မှာအမေကလာပြီးတော့ surprise ထိုက်တာလေကြောက်သွားလားအရင်ပြောသွားအစီအစဉ်နိုင်ကြလားအကုန်လုံးကိုယ်တိုင်ပြောတာနေ့စီစီရှိတယ်ဟုတ်တယ်အမကိကလေးနဲ့သမီးကိုပြောပြပါဟိုမသိဘူးအမေကလာကြုံမယ်လို့ပဲပြောထားတခါမှ shooting လိုက်လိမ့်မရှိဘူးလေရောက်လာအံ့ဩနေဘယ်လိုသိရလဲလိမ့်စာအော်မနေ့ကသမီးပြောသွားတာအမေကပြောတယ်လေအမေပြန်လာရင်ကြုံမယ်လို့ပြောထားတော့လိမ့်စာကိုကြွယူထားတာပေါ့ surprise ဒါဒီဟို surprise မတိုက်ခံဘူးอ่ะจ้ะဟုတ်တယ်တိုက်ခံရจ้ะโอเคอ่าเชิญชื่อเสียลิกิกเลยอ่ะอย่าไปบ่าวเลยเออตะเนกาตะเนกา12 12เนี่ยเดี๋ยวมาเนาะใจไล่อ่ะมะล่ะ12เนี่ยปีอ่ะเนาะติ๊กก็ดีไล่เลย12เนี่ยค่ะ12เนี่ยไปสิเตอ่ะเนาะจ่อไล่ดาอะเมသမီးလေးပြောတဲ့သူကအမေဖြစ်သွားပြီ။ဟုတ်တယ်။စိတ်ထဲမှာပဲဆူတောင်းလိုက်မယ်။နည်းနည်းတော့ပြောပြလို့ရအောင်။အောင်မြင်တဲ့တုတ်စာတရားဖြစ်ခြင်း ਨੇ ။ဒီပါတီပါသမီးရဲ့။တကယ်စနစ်ကြည့်ပါစေ။အမေမွေးနေ့ surprise တိုက်ပြတကယ်အရန်ပြောရင်။ဒါလေးကစ်လေးပေးပါ။အမေမွေးပေးလို့အခု21နှစ်တောင်ရောက်လာခဲ့ပြီ။ချောချောလတ်လာလေး။မင်းစီကအလှကြီးယူထားတာပေါ့။โอเคสุดดาวน์ไล่มั้ยเนาะสุดดาวน์มาอ๋อโอเคอ่ะแต่มุ้ยนี่ก็รอดูได้อ่ะป่ะแต่มิมี่อ่ะยังไม่เซอร์ไพรส์ไอ้ชอบอ่ะมิมี่อ่ะปฐมาอุ้งส่งเลยปฐมาอุ้งส่งกดตะมีนี่สวยดิกูมุ้ยท่าล่ะ22นี่ปิดตัวไปนะอ่ะนี่ก็ तू ပြောมาสิสุบิ๊ดตู้อ่ะแลโหติชาเซอร์ไพรส์ได้มั้ยหนูไม่ใช่อ่ะโจโจเนี่ยใช่มั้ยเนี่ยอ่ะแล้วไม่เอาอู้อ๋องไต่อ่ะไม่รู้เลยตะหนิมันไม่หมีอูไม่ไล่อีนี่เนี่ยไม่ไต่ไล่อ่ะไม่ไต่ไล่อ่ะโอเคตัวเมียเนี่ยจู่ๆอ่ะเลยปั้นซีดีปี้ดิมุกดีปี้ดิเก้งมุกดีปูโอเคငငယ်တော့အဖေနဲ့တူတယ်ကြီးလာတော့ငငယ်တော့အဖေနဲ့တူတယ်အဲ့လိုမျက်နှာဝိုင်းဝိုင်းလေးကြီးလာတော့ပိန်သွားတာရောအဲ့လိုမျိုးဆိုအမေနဲ့မျက်နှာရုပ်ဆင်သွားရုပ်ဆင်သွားတယ်သူတွေကိုယ့်ရဲ့အတိတ်တွေမိတ်ဆွေတွေဘယ်လိုမျိုးတွေပြောကြလဲပြောကြဟိုညီမတွေလို့ပြောကြခလေးတော့အဲ့လိုညီမတွေလို့ပြောရမ်းစိတ်ဆိုတာဟုတ်လားဘယ်လိုကြလဲညီမလည်းပြောချင်မအေးရပူလာရဲတမီးကအဲဟိုတမီးကအကြီးပေါ့နော်အမေကငယ်ဆိုအဲ့လိုပြောစားကြခလေးတော့အရင်စိတ်ဆိုတာအခုတော့ညီမလည်းပြောပြောတယ်ဖားရတေးရပါဟုတ်တယ်အဲ့လိုမျိုးအဲ့လိုပဲညာစားနေတာဟုတ်တယ်ဟုတ်တယ်ဟိုမှာဒါ21မိနစ်ထိရောက်လာခဲ့ပြီပေါ့နော်အဲ့တော့ချက်တန်းခဲ့တဲ့ဒါဒဲလီရဲ့ဟာဆိုအမှတ်တရလေးဘယ်လိုမျိုးလေးရှိမလဲမိသားစုအမှတ်တရလေးဆိုမိသားစုအမှတ်တရလေးဆိုတော့တမီးရဲ့ငွေလေးတွေကသူကအရန်ဟိုလိုပြောမလဲအเจ้าမှလည်းစွာတဲ့ခါလဲစွာတယ်အဲသူဝမ်းနေတဲ့ခါလဲဝမ်းနေတယ်ပေါ့သူရဲ့ emotion ကအမြဲတမ်းအတက်ကြရှိရေပေါ့နော်အဲ့တော့သူကသူ့ရဲ့စိတ်ကိုတည်ထားတဲ့အမီဆိုတော့လေအမြဲတမ်းသူ့ရဲ့လူရဲ့အတိုင်းကိုကိုကကြည့်ပြီးတော့အမြဲတမ်းအမတ်တရားတွေဖြစ်အောင်လုပ်ပေးတယ်စိတ်ပျော်ရွှင်အောင်လုပ်ပေးရယ်အများကြီးသူ့ကိုစူးစမ်းပေးထားတာပေါ့သူ့ဖေဖေကလည်းသူ့တမီးကိုအများကြီးချစ်ပြီးရယ်ဆိုလေသူသမီးပါပဲလုံလုံနောက်ဆုံးခွင့်ပြုရတာကြီးပဲဟုတ်ကဲ့ပါဒါဆိုတော့ဒါမိတာမိနစ်ကိတ်ကိတ်အရင်ခေါ်လာပဲပြီးဟိုမှနောက်ဆုံးပြီးတော့မေးလိုက်မယ်နော်ဟုတ်ကဲ့ဟုတ်ချက်ပို့အများကြီးလာပါစေ
เออถ้าเมาซ้อมน่ะมีเลยเกมหมดไม่ซ่าเลยปิติเลยป่ะเซอร์ไพรส์เกมๆเซอร์ไพรส์เกมป่ะเซอร์ไพรส์เกมหมูเนี่ยเอาลงชินตู้งวยเนี่ยโหเลยตู้ไม่ลุกไปยังใส่ซูเลยพอไปแล้วมันเนี่ยพอไปป่ะมันไม่ได้จะเอาอย่างนี้ตะก้าวนี่เหรออ่ะอะไรเหมียวมีว่าพามันไม่ลุกไปบ่เนาะพามันแหละไม่ชิดดอกบ่เนาะตู้เว้ยชิดเสร็จชินเลยตู้เว้ยชิดคันเสร็จชินน่ะ ตู้พี่อ่ะเลยตู้เวชิอ่ะเมียเลยตู้เวชิอ่ะมองๆเลยมองๆเลยไม่ใช่อ่ะมองๆเลยไม่ใช่เนี่ยตู้ไม่ใช่เนี่ยตู้ไม่ใช่อ่ะเมียล่ะอะไรสึกกอดอ่ะมื้อนี้เกอะมื้อนี้ไม่ลุกไปอูล่ะไม่ลุกไปมื้อนี้ไม่อยากกินสึกกอดพี่อะไรงงๆเนาะคาวินละลาลีเลยสุดยังใจตาเลยตู้มื้อนี้ตายไม่ตายเนี่ยตายอ๋อดีตันเลยอะไรคาวินนี้ดิเวปีเด้อนักคันนี่ป้านี่ดิซุอยู่ตู้อ่ะมื้อนี้มูโจได้มานะงงๆเลยมูโจเลยอ่ะไอ้มาต
ไม่ได้อย่างนี้ป่ะวันนี้ไม่ได้อย่างนี้วันนี้มาสูรุ่ยเสียยังนี่ล่ะจริงๆบ่เว้ยยังจะลาจริงๆเนี่ยลูกดิบ่วิจูซาภิแล้วอ่างเนี่ยตัวเดียวผิดเส้นเลยบ่เนาะถ้าเราอธิกากูเนี่ยยิ้มแย้มจับบ่เว้ยอ่ะเลยผิดเส้นเลยบ่มาคลีนว่าเราไม่ยังจะด่าเลยอ่ะยังๆอ่ะบ่อ่ะจ้ะบ่ยังจะเส้นเลยอ่ะฉิกันเส้นเลยมันไม่เสียฉิกันอะไรอย่าไปเอ้ตู่ล่ะยูไซเต้ตัวเนาะตู่นึนๆทุ่ยๆเนี่ยตะเกียวอยากจะไปต
mian song dui ba si lo le sa dau ma. Chan ni le. Yo de le, yo la ang le. Romantic sana yan sai de lo. Oh, tu hau de. Na tu a le romantic sana sai de so ye. Tu khu khu bo anniversary le so lo sha. Eh. A na ma ma la u, ma lou u so ya kaot daw mu ni ka cha. Tu sai de. Kaung le ni so yo. Dot dot le sin sa ma. Ba so shit de. Shit. Sai kaot de. Muli na ma pe tha muli de. A mi a pe tha muli de. Yan shit lo le. I don't know how to do it. I don't know how to do it. I don't know how to do it. ติชันตาเปียวชื่อเชิญแล้วป่ะเนาะมีบ้านนี่ดูนอกพี่ก็ดูลงเสียชื่อไอ้บาตาอีตาตาบาตาตะนาป่ะเนาะเสร็จพี่แล้วตะมีเสร็จพี่แล้วลงต่อมาสิลูกสุดท้ายเนี่ยตาพูดเลยป่ะเปียสิเนี่ยพี่ป่ะสิดาเนี่ยขอเนาะดาวมื้อนี้ก็ดาวมื้อนี้เซอร์ไพรส์เราจะอบอมาวันนี้ไม่ได้พี่พี่อ่ะยังเปียวอ่ะป่ะดูมาเซอร์ไพรส์มึงโอเคมีเซอร์ไพรส์ลูกอ่ะพูดเปียวอ่ะป่ะเนาะยังเปียวว่าเนี่ยตายนอกแท้เนี่ยเดียวเนี่ยป